ຫຼັງກັບມາຈາກວັດກະຊິມາເຮັດກັບເຂົ້າໃຫ້ທຸກຄົນກິນ. ກັບເຂົ້າມື້ນີ້ກະຊິເຮັດງ່າຍໆທຸກຄົນ, ທອດປາຕະພຽນກັບຕຳປາແດກແຄ່ນັ້ນແຫຼະ ແລະກະລວກໜໍ່ຂ່າອ່ອນ. ຊ່ວງນີ້ໜໍ່ຂ່າອ່ອນກະຊິຫຼາຍໆ, ກິນກັບຕຳປາແດກເຂົ້າກັນ ເຂົ້າກັນ. ປາຕະພຽນອັນນີ້ຍາຍທວດເພິ່ນກະໝັກໄວ້ໜຶ້ງກິນເນາະ, ໂມກະຊິເອົາມາທອດ, ທອດໃຫ້ມັນກອບໆ. ຖ້າທອດບໍ່ກອບມັນກະຊິມີກ້າງເນາະທຸກຄົນ. ນ້ອງເພງກັບຍາຍການເພິ່ນກະໄປເກືອມາຢູ່ນາ, ໂມກະເລີຍເຮັດກັບເຂົ້າຖ້າ, ມາຮອດຊິໄດ້ກິນເລີຍ. ທອດປາແລ້ວແລ້ວ ໂມກະຊິມາຊົງກາແຟໄວ້ເຜື່ອຍາຍການນຳ. ອັນນີ້ກະຊິເປັນເຄື່ອງຊົງກາແຟງ່າຍໆທຸກຄົນ, ບໍ່ເຖິງ 5 ນາທີກະໄດ້ກິນ. ກາແຟທີ່ໂມຊົງນີ້ກະຊິເປັນກາແຟດຳເນາະ, ບໍ່ໃສ່ນ້ຳຕານ. ຕອນແລກໂມກະບໍ່ແມ່ນຄໍກາແຟເນາະ, ການເພິ່ນຊົງໃຫ້ລອງຊິມເບິ່ງ, ຮູ້ສຶກວ່າລະບົບຂັບຖ່າຍດີ, ແຕ່ກະແບບວ່າບໍ່ໄດ້ກິນແບບເຂັ້ມອີ່ຫຍັງເນາະ, ກະກິນແບບຈາງໆ ອະໄລແບບນີ້. ກາແຟມັນກະຊິເປັນໜ້າຕາຈັ່ງຊີ້ເນາະທຸກຄົນ, ໂມກະຊິເອົາມາໃສ່ເຄື່ອງກອງເລີຍ. ກາແຟເຄື່ອງນີ້ກະຊິຊົງກາແຟໄດ້ຄັ້ງລະ 10 ແກ້ວກາແຟ. ໂມກະຊິຊົງປະມານສອງແກ້ວເນາະ, ໂມຊິເຮັດເປັນກາແຟເຢັນ ເພາະວ່າໂມບໍ່ມັກກິນແບບຮ້ອນ. ໃນຂະນະທີ່ຍາຍການພານ້ອງເພງໄປເກືອມາຢູ່ນາ, ໂມກະຟ້າວເຮັດນັ້ນເຮັດນີ້ເລີຍທຸກຄົນ, ຢ້ານນ້ອງເພງມາແລ້ວຊິເຮັດບໍ່ໄດ້. ເນື່ອງຈາກວ່ານ້ອງເພງເວລາເຮົາເຮັດຫຍັງ ເພິ່ນກະຊິຊ່ອຍເບິດທຸກຢ່າງເລີຍທຸກຄົນ. ດ້ວຍຄວາມເປັນເດັກຢາກຮູ້ຢາກເຫັນເນາະ, ເຮືອນຜູ້ໃດເປັນຈັ່ງຊີ້ແດ່. ເວົ້າບໍ່ທັນຂາດຄຳກະພາກັນມາແລ້ວທຸກຄົນ. ພໍດີໂມເຮັດອັນນັ້ນອັນນີ້ ເຮັດກັບເຂົ້າ ຊົງກາແຟລຽບຮ້ອຍແລ້ວ, ໃຄໃນບໍ່ໄດ້ເຮັດຫຍັງເລີຍ. ຖ້າເພິ່ນມາ ກະຖືວ່າເປັນສີສັນປະຈຳບ້ານເນາະທຸກຄົນ. ບ້ານໃດມີເດັກນ້ອຍ ບ້ານນັ້ນກະຊິມີແຕ່ຄວາມມ່ວນເນາະທຸກຄົນ, ມີແຕ່ສຽງຫົວ ສຽງເວົ້າຢູ່ບໍ່ເຊົາເນາະ. ເພິ່ນເວົ້າເກັ່ງໆເດ້ດຽວນີ້ຫາ. ສັ່ງຖາມພ້ອມ, ບາງເທື່ອເຮົາກະບໍ່ຮູ້ຈັກຊິຕອບຈັ່ງໃດເນາະ, ແບບວ່າຫົວມັນບໍ່ໄປຫັ້ນນະ. ລຽບຮ້ອຍແລ້ວ ເຮົາກະພາກັນນັ່ງກິນເຂົ້າເລີຍທຸກຄົນ. ມາເດີ ມາກິນເຂົ້ານຳກັນ. ໂມກະຂໍໂທດຂໍອະໄພໃນມຸມກ້ອງເດີທຸກຄົນ ເພາະວ່າຟ້າວ. ກະຊິນັ່ງກິນເທິງພື້ນແບບນີ້ເລີຍ ແບບງ່າຍໆ. ໂຕະກິນເຂົ້າເຮົາກະມີເດ້ທຸກຄົນ, ແຕ່ຈັກເປັນຫຍັງກະບໍ່ຮູ້ ບໍ່ມັກພາກັນນັ່ງເທິງໂຕະ, ມັກພາກັນນັ່ງຕີຕະໝາດ ແລ້ວກະກິນລ້ອມວົງແບບນີ້ເນາະ. ສຳລັບຄລິບນີ້ກະຊິຂໍໂຕໄປກິນເຂົ້າກ່ອນເດີທຸກຄົນ. ຄລິບໜ້າຊິພາເຮັດຫຍັງກິນ ຖ້າຊົມເບິ່ງເດີທຸກຄົນ.